ଶଲା, ଏ ଟୋକି ଗୁଣ୍ଡି ଅଲସି ରେ ଟଣ୍ଡେ ମୁନ୍ଦ ଲୋକ। ଏ? କେନ୍ତା ଗା? ନା ଦରାସ? ଏ ଅରି ମାମା, ତୋର ବୁଆରି ସେଦିନ ନି ରଲା ନା, ଅଲପ ଦିଆସ ନି, ଦାନ ତୁନା ମିଶା ଆଚେ ଆଲେ ଦିଆସ। ଆଲେ କେତେ କୁଦାର ଦରବାସ ଯେ? ଏ ମନ ଦାଦା, କେନ୍ତା? ତମ ଘରେ ବାଇ 100 ଟଙ୍କା ଆସିକରି ଦେଲା, କାଟି କରି ଦେବି। ଏ ବୁଆରେ। ତମର ଘରେ ନା ଦରେତ କି ନା? ଟଣ୍ଡ ପାଡ଼ି କରି ଦକ୍ସି ଆଚେ ଦେଖାନି। ଏ ମାପ୍ରୁ, ଆମର ଘରେ ମନୁଷ ମିଶା କୋନ ବାଟେ ଗଲା ଆଲେ? ଲିଆ କାଜେ ଗଲା ଆଚେ ଦେଖାନି, ଏଡ଼କି ଦାଇଲି, ଏନର ବେଲ ତେନେ ଗଲା ଗା। ମୁଇଁ ଦୁଇଟା ଗାଁକେ ବିକି କରି ଆଇଲି ଦେଖାନି। ଓଟା ବେଲେ ଶିଖଲି ବକ୍ସା ଗୁଡ଼ା, ଇ ଗୁଡ଼ା ବିକଲି, ଆଇ ଗୁଡ଼ା ବିକଲି। ଆରି ମାଲେ କଟ ମିଶା ଯାଇରେଲି, ସରାଇ କରି ଆଇଲି ନାଇଁ। ଇତିରେ ଗନ୍ଦରି ମନକେ ନା ଯାଇସେ, ବାଡ଼ିର ଜନ୍ଦରି ମନକେ ନା, ତତନା କାଟି କିଲା କରି କରି ବସି ରହାବେ। ୱାଇ ସତେ, ତମର ଟଣ୍ଡେ ବେଣ୍ଡକା ଅଲ୍ଲା ଆଚେ କେନ୍ତା ଗା? ଏ? କୁତ୍ରି ମନ ଜାବ୍ରତ ମିଶା ନାଇଁ ନି। ଏ ମାପ୍ରୁ ପାନି ମାରଲା ଚେକଲା କରା, ମକେ ଓକାରେ ବା ମାଇଜି ମନ ଉପଡ଼ି ଉପଡ଼ି ମରାନି। ଓଇ ସତେ ଦେଖି ଦେଖା, କୁଚି ତାଲା ଦେଲା, ତମର ମନୁଷ ମନ କୁଚି ଦେଲା ଗା? ଓତା ମିଶା ନା ଉଆସ ଦେଖାନି। ଏ ବୋଉ। କାଇ ଆଇ ପିତ? ଏ ବୋଉ। କାଇ ଏଲା? ଇତିର ମାଇଜି ମନକେ ଅଣ୍ଡା ଗେବଲା ତ। ଏ ରାଜା ସତି ଆଇ ରେ, ପଟରା କୁପଡ଼ା ଦବଲା ଗାର, ପଟରେ ପଟରେ ଗାର ବଲଲା, ପୁରା ଟୁଣ୍ଡେ ଏକା କବି ମରଲା ୟାତ କାଇନେ। ଇତିର ମାଇଜି ମନକେ ସରି ଆର ମୁନୁଷ ମନକେ ସରି। ଲାଜ ନା ଲାଗେ, ଲାଜ ନି ଆଇ ଲାଜାଇବାକେ, ଡୋଲ ନି ଆଇ ବାଜାଇବାକେ, ପେଣ୍ଡା ନି ଆଇ କୋଜାଇବାକେ, ନାଙ୍ଗଲ ନି ଆଇ ପାଜାଇବାକେ ଦେଖନି। ଏ ବୋଉ। କାଲି ଦେଖଲି ଦାଦା। ହେଁ? ବକ୍ସାଗୁଡ଼ା ମଦ ଖାଇକରି ଖତ ଗାଦାଇ ମୁତି କରି ଶୋଇଲା। ଏ ମରଡି ଖାୟା ଏନ୍ତିଆ କାଏ ଦକନି ଫୁସାଇ କରିନେ ସିହାନାଇକେ 2 ଆନା ବିକସି କି ନାଇଁ। ଦକବି ଆସ ଆଜିକାଲି ରେ ବେପାରକେ ମିଶା ନା, ଦେଖ ଦେଖ ମୁଇଲେ ତୁଇ, ତୁଇଲେ ମୁଇ ଏତେରେ ବାଇ ପିତ। ଏ ଦେ ବୋଉ। କାଇଟା? କାଲି ଦାଦା ନାଇଁ କି? ହଁ। ବକ୍ସାଗୁଡ଼ା ମଦ ଖାଇ ମୁତି ଶୋଇଲା କି ନାଇଁ? ହଁ। ତାର ଲୁଙ୍ଗିକେ ବକ୍ସାଗୁଡ଼ା ଟୋକି ମନ ଡାବି ଦେଲା। ଇୟା, ୟା, ତାର ଇଜ୍ଜତ ମରଜାତକେ ବିକି ଖାଇତା ଡେଙ୍ଗ ମାଣ୍ଡି ସୋଲଟା ବୋସ ବୁଡ଼ା। ଆଲେ କେନ୍ତା କରି ନା ବୋଲାସ ଗା? ପଦମା ଟୋଣ୍ଡାଇ, ଟୋଣ୍ଡାଇ, ଟୋଣ୍ଡାଇ ବୋଲତେ ରେ ବାସ। ତମି ଓଇଲେ ଓଲକ ନା ରତାସ ଗା। ଇତିର ମାଇଜି ମନକେ ବେକ ନାଇଁ। କାଇଟା? ବେକ ନାଇଁ ଇତିର ମାଇଜି ମନକେ। ଇଟା ମାନେ ଓଗାଇ ରା, ଇୟା ତା ଅଣ୍ଡାର ମଚି ବସାଇଲୁ ଆଚେ ବୋଲା, ତତନାକେ ଏଡକି ଲେଖା କରି କରି ବସଲା ୟା ଦେଖ। ଗୁକେ ଖାଅତ। କାଇ ରତ ଗୁଲା ଗାର ଗୁ କେତେ ବେ ଦେଖି ଦେଖ। ଆଲେ କୋନ୍ତି ଗଲା ଦେଖଲିସ ପିତ, ଏନର ବେଲ ତେନେ ଗଲା ଆଇବାଟା ନାଇଁ ନା। ଆଇଲାନି ଦାଦା ଦେ। ଏ? ଦାଦା ଆଇଲାନି। କାଇ ବଲବୁ ସାଇସି କେନ୍ତା ଆଲେ ବସ ବୁଡ଼ା କେଡ଼କି ଦାଇ ଆଲେ ମଞ୍ଚି ପେସା, ମଞ୍ଚି ପେସା ନା ଚିବାଇ ପାଲେ ଆମର ମାଲି ଲୋକ ନା ଖାଇବାଟା ମାତ୍ର କାଇ କରବୁ ଲୁକାଇ ଲୁକାଇ କୁର୍ଚି ମରସି ଏ ବସ ବୁଡ଼ା। ଏ ବୋଉ। ହଁ? ଅଣ୍ଡା ଖାଇଲିଆ। କାଇଟା? ଦିଦି ଅଣ୍ଡା ଖାଇଲିଆ। କୋଣ୍ଡା? ହଁ। ଏ ମାପ୍ରୁ ମୁଇଁ ଗାଇ ଆଇ କି ମଇଁଷି ଆଇ ରେ ପିତା ତୁଇ ମିଶା କୋଣ୍ଡା ଖୁଆଇବି ଆସ। ନାଇଁ ଗୁଡ଼ା ଦିଦି ମନ ଅଣ୍ଡା ଦେବା ପୁନି। କଟା ଲକା? ପାଞ୍ଚଟା ଲକା। ୟା, ୟା, ଆମକେ ମିଶା ଦୁଇଟା ଲକା ଦେଲେ ଏତା ତେବେ ରେ। ତୁଇ ଅଣ୍ଡା ଦେବି ଆସ କି ନାଇଁ? ଏ କରମେ କାଇ କୁକୁଡ଼ା ମାଇ ଆଇ ବଲିସ ପିତ। ନା ଦେଇ। ନାଇଁ ନା। ବକ୍ସାଗୁଡ଼ା ଚୁକଚୁକା ମାଇଜି ମନ ଅଣ୍ଡା ଦେବା ତ। ୟା। ତୁଇ ମିଶା ଲାଜ ନଇଲା ପରା। କାଇ କାଇସି ଆଇ ବଲିସ କେନ୍ତା? ଏ ବୋଉ। ଓଇ। ତୁଇ ତ ପରଟିଆ ହଂସା ପରା ଦେଖିବି ଆ। କାଇ ବଲିସ? ହଂସା ପରା ଦେଖିବି ଆ। ବସ ବୁଡ଼ା ମୁରଡି ଖାୟା ତୋର କାଲଜା ଟିର୍ଚା ନତା ଜିଗରେ ମୁରଡି ଖାୟା ମକେ ଆଙ୍କି ପକାଇସି ଆଚେ। ଦାଦା କୋନ୍ତି ଗଲା ଆଚେ ବୋଉ? ଲିଆ କାଜେ ଗଲା ଆଚେ ନା? ଲିଆ କାଜେ ଗଲା ଆଚେ। ଦକନି, ସୁରୁ ଚାଚି ଜଡ଼େ ମୁନଗା ଗଛେ ସଇ କରି ଚେତା ଆଚେ, ମକେ ଇ ବାଟେ ଲାଇନ ନା ମାରତରେ ବକ୍ସା ଗୁଡ଼ିଆ। ହଁ, ଆଇସି କାଲି ଦାଦା। ମୋର ମନୁଷ ଆଚେ। ଦାଦା ଆଇସି କାଇଲେ। ସତେ ଆଇ? ଆଜି ଆସତାନି ଏ ବସ ବୁଡ଼ା ଚଲନି ସଙ୍ଗ ନା ରଖଲେ ମୁଇଁ ପଦ୍ମା ନୁଆଇ ଗା। କାଇ ଭୁଲ କରଲା ଯେ? କାଇ ଭୁଲ କରଲା? ଦେଖି ଦେଖାନି ମୁଇଁ ତିନଟା ଗାଁକେ ବୁଲି କରି ସରାଇ ଆଇଲି ବେ। ଏ ବସ ବୁଡ଼ା ଏବଲେ ଆଇବାର ନାଇଁ। ହେଲେ କେନ୍ତା ମାଇଜି ନା ବୋଲେ କୁହା ତ? ଏ ବୋଉ। ଓଇ। ବକ୍ସାଗୁଡ଼ାର ଲୋକ ପରା ଡାବି ନାଇଁ ରି ତ ଘର ଭିତରେ। କାଇଟା? ଆମର ଘର ବେଶୀ ତି କପାଟ ନି ଆଇ ନା, ଡଙ୍ଗ ଡଙ୍ଗ ଆଇଛେ ଦର ଘର ଆଇ ନା ଦେଖଲି ଆସ। ମାର ୟେର ବାଜାକେ ମୋର ରେକର୍ଡ ଡ୍ୟାନ୍ସକେ ମାର ପାରି ନାଇ ହେଲାନ ରେ ପିଲା। ସଟାପଟ ମାତଲି ଅଛେ ବୋଲବାସ। ହେଇ? ମାର ନା ଲିଆ କାଜ ଫଟରଲା ଆମର ମାଇଜି। ଲିଆ ତ ନା ମିଲଲା ଆରେ ସରିଗଲା। ଆଜିକାଲି ବିବା ଟିକା ଅପରା ବଲ କି ନେଇ। ଜଡ଼େ ବେଲ ଯା ବିବା ଟିକା କରଲୋ କାକା ବର୍ତ୍ତି ରେ ବସ୍ତା ବସ୍ତା ପ୍ୟାକେଟ ପ୍ୟାକେଟ ଟାକା ନେତେ ରହେ। ମୁଇଁ କେନ୍ଟିକେ ଲେଟ୍ କରିଦେଲି କି ନେଇ। ଯାଉ ଯାଉ ମକେ ପନେ କେନ୍ଟି ଗୁଡ଼େ ମନେ ଡାକଲା ନା। ଆରେ ଛାକେକ ମାରବି ଆରେ ଯିବି ବୋଲଲି। ବୋଲେ ଖରା ଖରା କଲି କି ନେଇ। ଚାକେକ ମାରୁ ମାରୁ ତ ଦୁଇ ଚାକ, ଦୁଇ ଚାକ ମାରୁ ମାରୁ ତିନି ଚାକ ହେବାକ ତ ମାଟେ ଶେଷ। ପାଛେ ଉଠିକରି ଯିବି ଆଛେ ଲିଆ ଦିଆ ନା ଗୋଟେ ପ୍ୟାକେଟ ବୋଲି। ଏ ଦେ ଲିଆ ସରିଗଲା, ବିବା କରଲୋ କାକା ଅଣ୍ଡେ ନେଲା ବୋଲଲେ। ଏନ୍ତି ବୋଲବାକ ତ ମକେ କେନ୍ଟି କାଇସେ ମା ଲାଗିଗଲା। ଆଜି ହେଲେ ଲିଆ ନା ମିଲେ ବୋଲେ ତ ଆମର ଘରର ଡୋକରି ସାଟାପଟ ରିସା ନା ହୋଇବେ। ଏନ୍ତର ଲାର ଗୁଡ଼େ ଛାକି କରି ଘର ଯିବି ବୋଲଲି। ଏ ସାଡୁ। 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 ଓଇ ସାଡୁ, ଜୁହାର। କେନେ ଯିରା ସାଡୁ, ଜୁହାର ର। ଲିଆ କାଜ ଯାଇରି ନା। କୋନ୍ତି ହୋ? କୋଡେଙ୍ଗା ଗଲି। ହଁ। କୋଡେଙ୍ଗା ନାଇଁ ସରିଗଲା ବୋଲଲେ। ହଁ। ଏନ୍ତି ବୋଲତେ ଆମେ ବ୍ୟବହାର କରବା ଲୋକ ଲିଆ ଯେନ୍ତି କରି ବନେଇବାର ଅଛି ବୋଲଲି ଆର ସମାନ ଫଲେଇ ଗଲି। ସେ ମଲା ଆରେ କାଇ। ହଁ। ତମର ପରା ଗାଡ଼ି ଗୁଡ଼ା ଆଲେ ନେତା, ମୋର ତ ସାଇକେଲ। ହଁ। ରେପ ରାଇଟ, ରେପ ରାଇଟ ମାରବାଟା। ଆଜିକାଲି ରୋଡ ବୋଲତେ ବେଶୀ ଅଛି, ଆଉ ତାର ରୋଡ ଆଲ ତ ଘୋଷରି ଓତରି ମୋର କେ। ହଁ। ଏ ସାଡୁ। ହଁ। କାଲି ବକ୍ସାଗୁଡ଼ା ମଦ ଖାଇ କତ କତାଇ ମୁତି ଥୋଇରଲା ସୋ। ସେଟା ନୁହେଁ ନା, ବୟା। କେ ସେଟା? ମଦ କାଉକୁ ପାନି ଡାଲି ହେଲା। ଓ। ମୁଇଁ ମୁତି ହେଲା ବୋଲବି ତେ। ନୁହେଁ, ଏ ବାଟେ କାଉ କାଉ ସମାନ ଏ ବାଟେ ଓତରି ଗଲା କି ନାଇଁ? ମାରା। ଏଟା ସବୁ ଟାଲ ବହିରଲା, ଏଟା ନୁହେଁ। ମିଛ କଥା ନାଇଁ ତ? ନୁହେଁ ନା, ପବିତ୍ର ପାନି ସେଟା। ଏ ସାଡୁ। ହଁ। ଏ ସାଡୁ। ହଁ। ତମର ମାଇଜି ବଡ଼ ଡେଞ୍ଜର ଅଛି ହଉ। ଡେଞ୍ଜର? କାଲି 10 ଟଙ୍କା ଗୋଟେ ମାଗଲାକ ଦେଲି। ହଁ। ଉଦର ଡାବୁ ରାତିକି ଦେବୁ ବୋଲା ମାଗବାକ ଯିରି। ତମର ମାଇଜି ମକେ ରାତି ଦେଲା। ଦେଲା? ରାତି ଦେଲା ତମର ମାଇଜି। ମରିଗଲୁ ସରଲା। ମରି ତ ଗଲୁ ଆରେ। କାଏ ହେଲା କିନେ? ହେଲେ ଡାବୁ ଦେଲା। ଦେଲା ନାଇଁ ଯେ। ହେଲେ ମକେ ନା ଦେବେ। କାଇଟା ନା ଦେ? ଘର ହେଲା ଲୋକ ଦିଦି ସରଲାଲ ମୁକର ଦିଦି। ଏ ଦେ। ମାର ନାମର ଘର ମାଇଜି ବାଞ୍ଜନି କଡ଼ ଏ ମାର। ପିଲା ଟୋକି ନାଇଁ? କନ୍ତି ପିଲାଟେ ଗେଲାନି ତାକେ। କାଏ ଲାଗିନେ? ଆଣିକି ରୋଟର ବରସେଲା ପିଲା ନାଇଁ, ଟୋକି ନାଇଁ, ବାନ୍ଧନି କୋଡ଼। ଏ ପକେଲା କୁତ୍ରି ବରା ଗର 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 ବୁଲତେରେସି। ଲିଆ ବୁଲେଇକି ନେସି, କାର ଗର ଛାକେ ଦେଲେ ବୋଲେ ପନ ମସ୍କି ଦେସି ଲିଆ ପୁଲେଇ କରି। ଲିଆ କାଇ କାଇ ପୁଲେଇ ପୁଲେଇ କାଇ କାଇ ୟାଦ ଦେ ଟସର। ଏ ସାଡୁ। ମୁଇଁ ନୁଆ ତବଲା କରେ ସାଇକେଲକେ ରେନ୍ଦି ହୋଇତେ ରେନ୍ଦି ହୋଇତେ କଡ଼େଙ୍ଗାଲେ ଫକ୍ସା କରଲା। କଡ଼େଙ୍ଗାଲେ ଫକ୍ସା କରଲା। ସାଡୁ। ହଁ। ରାଜୁକେ ଲାଇନ ମାରତେରଲା ହୋ। କାଇଟାକେ? ରାଜୁକେ। ରାଜୁକେ? ଏ ରାଜୁ ବାଲ ସାହୁକାରକେ। ଦେଖାନି, ଦେଖାନି, ପିଲା ମିଶା। ତାର ସାଇଜରଟା ନା ମିଲଲେ କି ମୋକେ ମୋର ଡକରି କାର ତା କାଙ୍କ ପକେଇଲାନି। ଏ ପିଲା ଏନ୍ତା ନା କର ନା ମାରନ, ଡକରା ଡକରି ଲକେ ପାପ ଲାଗସି। ଏତେ ମାଫରୁ, ଆଜ୍ଞା। ଆଜ୍ଞା। ମୋର ମାଇଜିକେ ପିଲା ଟୋକା ଯେ ଦେଶର ଶିରା ଗୁନିଆ ମାଫରୁ ସବୁ ସରିଗଲାଇ। ଆଜ୍ଞା। ହଁ। ପିଲା ଟୋକି ନାହିଁ? ମାରନ କଉ କଉ କହି ଦେବେ ରେ। ହଁ। ଇଲଗର ଦିଶାରୀ ଗୁନିଆ ସବୁ କୁକୁଡ଼ା ଚିଉଁଡ଼ା ଟେକି ଟେକି ଖାଇଲା। ହଁ। ହଁ। ଏ ଦେଇ, ଏ ଦିଶାରୀ ମାଲେକୋଟର ମୋର ଲାଗି ଆନ ତିନିଟା କୁକୁଡ଼ା ଆନ ବୋଲଲା। ଉଲ୍ଟା ଟୋଟୋ, କାଲିଆଟା, ଚିତ୍ରାଟା ବୋଲଲା, ଆରେ କଲିଆ ଗାର ବୋଲଲା। ହଁ। ଏନ୍ତି ବୋଲବାକୁ ଯୋଗାଡ଼ କରିବାର ନେବି ବୋଲଲି। ଆରେ ଡରି ଗଲି ବାବୁ ଦିଶାରୀ ଲଗେ। ଯିବା କାଇ ବୋଲଲା, ଆନଲିସ୍ ବୋଲଲା। ହଁ। ଆନଲି ଦିଶାରୀ ମାଫରୁ ବୋଲଲି। ବୋଲଲା ପାନ ତ, ହେଲେ କଲା ଗୁଣ୍ଡ ରାତା ଗୁଣ୍ଡ ବନେଇଲିସ୍ କି ନାଇଁ ବୋଲଲା। ଏ ଭାଇନା। ହଁ। କଲିଆ ଗାର ମିଲାଇଲାସ୍ କି ନାଇଁ? ଏତେ କାଇ କହିବେ? ହଁ। କଲା ଗୁଣ୍ଡ ରାତା ଗୁଣ୍ଡ ବାଟଲିସ୍ କି ନାଇଁ ବୋଲଲା। ହଁ। ବାଟି କରି ନା ଆନଲା ରେ ଗୁରୁ ପାସରି ଗଲି ବୋଲଲି ବେ ଦିଶାରୀ ମାଫରୁକେ। ହଁ। ଏଲି ଲଗଲ ତିଆର କର ବୋଲଲା। ଫଟାଫଟ, ଫଟାଫଟ, ଫଟାଫଟ ଲଗଡ଼, ଲଗଡ଼, ଲଗଡ଼ କରିଦେଲି। ଏଡେ ସେ ଅଣ୍ଡାକେ ବେଚିଲି, ଏଡେ ତ ଦବଲାଟା ଆଇକି ନି। ଏ ଦେ ନା। ହଁ। ଆମର ଓଲମା ଯାଏ ତା ମଧୁନଗର ମିଲୁ ଆୟ। ମିଲୁ ଆୟ କାଲିଆଟା? ହଁ। ନୁଆଇ କାଇ ନା ମିଲଲା, ଅବର ନୁଆଇ ନା ଆଇରଲାଇ ମନେ। ହେ। ଏ ଦେ। ହଁ। ବକ୍ସାଗୁଡ଼ାର ଟୋକି ମନକେ ମାଙ୍ଗତାସ ମିଲତା। କନ୍ତି ଦେବ ଏବେ? ଅଣ୍ଡା କେବଲା ତ ସବୁ ନେ। ହଁ, ମୋର ଲିଆ ଉଦର ମାଙ୍ଗ ଖାଇଲା, କନି ଦେବ ତ ନାଇଁ। ଏ ମନକେ ଘରଲେ ନାନୀ ରେ। ଛି ରେ। ଏତେ, ତାର ବାଚେ କେନ୍ତା ହେଲା ଆଜ୍ଞା? କଲା ଗୁଣ୍ଡ ରାତା ଗୁଣ୍ଡ ଫଟା ଫଟ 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 ବାଟତେ ବାଟଲି। ବାଚେ ଫଟ କିଆ ତା ହେଲା ନେ। ହଁ। ଏଟା ତ କଣ୍ଡରା କୁକୁଡ଼ା ଗାରରେ କେନ୍ତା କରିବେ ବୋଲଲି। ରାତା ଗୁଣ୍ଡ, କଲା ଗୁଣ୍ଡ ବୋଲର ନାଇଁ। କଲା କଦର ତ ଲେଚାର ଦି ଲୁଟପୁଟେ ଦି କଲିଆ ହୋଇଗଲା ଆରେ କାଇ। ହଁ, ବାଚେ ଦିଶାର ଲଗେ ନେଇକରି ମଣ୍ଡାଇ ଦେଲି ଆରେ କାଇ। ହଁ। ହଁ, ହଁ। ଏଟା କେ ହୋ? ମାମା ଯିବା। ମାମା ଆଏ। ଏଲା ମାମା, ସକାଲକେ ତୋର ମୋର କେନ୍ ବେଟେ ବାର ଆଚେ। ଏ ତ ସଡୁ। ହଁ। ତାକର ଟୋକି ତମରଟା, ତମର ଟୋକି ତାକରଟା। ହଁ, କେ? ପାଲଟା ଉଲ୍ଟା। ଏ ଦେ। ତାର ବାଚେ କା ହେଲା? ମାବରୁ ଖରିଦେଲା ରେ ବାବୁ, ଦିଶାରୀ ମାବରୁ। ଖାମକେ ତ ନା ଦେଲା ଆରେ କେ। ହେଇ? ତାରଟା ସମାନ ପାନି ପେସିଲି ଗଲା। ଏନ୍ତି କରି, ଏନ୍ତି କରି ସାତ ବାର ଠକି ଖାଇଲା ଆଚେ। ମାରା। ହଁ। ପାଚେ କାଇ କରଲି ରିସାର ମାଟେ। ହଁ। ଡରି ଗଲି ବାବୁ, ଛୋଟା ଆଣ୍ଡି ଈଶ୍ୱର ମାପୁର ଗରେ। ହଁ। ହଁ, ପାଟା ପରୁର କଥା। ଶିବରାଜ ଜୋନ ଦିନ ଆଇ ଦିନ ଗଲି ଆଚେ ମୁଇଁ ମାସା। ହଁ। ଆଜି ମୋର ମାଝି ପିଲା ଟୋକେ ବା ଭର ମାଗବି, ଯେନ୍ତି ହେଲେ ଫେର ମାଗବି ବୋଲତେ ତ ଉଠି ଗଲି ଆରେ ଖାଇ। ଗଲି ବା ମୁଣ୍ଡେ ବେଲାର କରାକେ, ଲୋକ କାଇ ବୋଲି ଗଜ ଗଜ ଦେବା ଆତେ, ପକନା ଉପରେ ଶାମକନ କରେ, ଶାମକନ କରେ। ଏଇ? ଶାମକନ କରେ। ନୁଆଇନା ଶିବରାଜ, ଛୋଟା ଆଣ୍ଡି। ଓ। ହଁ, ଏଟା ବର ମାଗି ଗଲି କି ନାଇଁ, ଆମକେ ପିଲା ଟୋକେ ନାଇଁ, ପିଲା ଟୋକେ ବାର ଅଛି କି ନାଇଁ? ଏକଲା ଗଲୁସ୍ କି ପଶୁ ଦାଦା କା ନେଲୁସ୍? ନୁଆ ଏକଲା ଗଲି, ରିସାର ମାଟି ତ ଏକଲା ଗଲି, ଆରେ ଖାଇ। କାଇ ବୋଲଲା, ସମାନ ତ ବାରି ଗଲି ମୁଣ୍ଡା ବେଲା କର ରାଖନେ। ଈଶ୍ୱର ମହାପ୍ରଭୁ କାଇ କରଲା ଆଚେ? କେନ୍ତା କରଲା? ଇ ଜନ ପ୍ରକାର ନଡ଼ିଆ ଫୁଟାବା ତ, ଟିକଟାକ ପକବାକ, ଟିକଟାକ ପକବାକ, ମୁଣ୍ଡା ବେଲା କର ରାଖେ। ଓ ମାଇ ଗଡ। ସେ ତ ବିଜାର ହେଇଗଲା। ହେ। ବିଜାର ହେଲା ଆରେ ମନ୍ଦିର ପଛପଟେ ଯାଇ ସେ ସମାନ ଗିଜଡ଼ି କରି ଶୋଇଦେଲା। ତାର ସୁଲି ଡାଙ୍ଗ କେନେ ଗଲା? ହେ? ତାର ସୁଲି ଡାଙ୍ଗ। ଏ ଦେଖାଇ, ଏ ତାର ଜମକ ଧରିକି ତ ଶୋଇଦେଲା ବିଜାର କାଜେ। ଇତି କାଇ ବିଜାର ଟିକଟାକ ପକବାକ ବୋଲଲା, ତ ଶୋଇଦେଲା ଆଚେ। ହେ। ମୁଇଁ ତ ଗଲି ଆର ଦକଲି ଏନେ ତେନେ ଏନେ ତେନେ, ମାପୁର କେନେ ଗଲା, ମାପୁର କେନେ ଗଲା। ହେ। ବୋଲିକେ ଦକଲି, ନାଇଁ, କୋନ ବାଟାଲ ପଲାଇଲା ବୋଲେ ପଛେ। ଏ ମାପୁର ଈଶ୍ୱର ତକ ସାଇ ଜୁହାର ବୋଲଲି। ହେ। ଆରକ ବୋଲଲି ନା ଶୁନଲା। ହେ। ସେ ତ ପଟକି ନିନ୍ଦରାଇ ଦେଲା ନା। ତାର ଡମୁ କି ଡମରୁ ହେଲା କେନ୍ତା? ଡମୁ କି ଡମରୁ ହେଲେ। ହେ, ନୁଆ ସବୁ ଜମା କାଚେ ବେ ଗାଇ। ଏ ମାପୁର ଈଶ୍ୱର ତକ ସାଇ ଜୁହାର ବୋଲଲି। ଆରେ ଆର ତ ରିସା ଲାଗଗଲା। ଏ ମାପୁର ଈଶ୍ୱର ତକ ସାଇ ଜୁହାର ବୋଲବା ବେଚଲା ରେ ବାବୁ ତାର ଡାକ। ୱାଓ। ମାର ବେଚ ତ। କରିଦେଲା। ହଁ। ଡାଇରେକ୍ଟ। ହଁ। ସେ ସମାଜ ଏନ୍ତି କରି କରିଦେଲା ଆରେ। ମୁଇଁ ତ ଦେଖିଦେଲି, ଏଟା ମାପୁରୁ କାଟା ପଛପଟେ ଗଲାନି ବୋଲଲି। ହେ। କାଇ ହେଲା ରେ? ମକେ ବିଜାର କରବା ଆଚ ସବୁ ଲୋକ ବଲଲା। ହେଁ। ଆର ବିଜାର କାଜେ ଫଚ ବଟି ଆଚି, ତୁଇ ଆରେ ଆସିକରି ମକେ ବିଜାର କରବି ଡାକି ଡାକି ବଲଲା। ହଇତ। ତ ମୋର ତ କାମ ଆଚେ ମାପୁରୁ ବଲଲି। ହେଁ। କାଇ କାମ ଆଚେ କ, ପଟାପଟ କ, ମକେ ନିନ୍ଦ ଦରସିବେ ବଲଲା। ହଁ। ମାରନ, ଶିବରାତ ଲାଗା ଲାଗି କେ 8-10 ଦିନ ହେଲା ନିନ୍ଦ ନାଇ ଆସି ଆଚେ ବଲଲା। ତୁଇ ପଟାପଟ କାମ ଛିଡ଼େ ଦେ, ମୁଇଁ ଫଟକି ଶୋଇବି ବଲଲା। ପାଚେ କାଇ ବଲଲା? ତମର ଲଗେ ଆଇଲି ମାପୁରୁ ବର ଦିଆ ବଲଲି। କାଇ ବର? କାଇ ବର ବଲଲା। ହେଁ। କାଇ ବର ବଲ, ପିଲା ଟୁକି ବର। ଆମର ଘରେ ପିଲା ନାଇ, ଟୁକି ନାଇ, ବର ଦିଆ ଆକା। ଆମର ଘରେ ପିଲା ଟୁକି ଏବାର ଆଚେ ଆକା ବଲଲି। ହଁ। ଏନ୍ତି, ଏନ୍ତି ବଲବା କାଇ ବଲଲା? ହେଁ। କଣ୍ଡାକ ପଛ ପଡ଼ିଗଲି ସେ ବଲଲା। କାଇ ଲାଗୁନ ମାପୁରୁ ବଲଲି। ହେଁ। କେନ୍ତା ବଲଲେ? ନର ଲୋକ ବେଶ ବିଜାର କରିଦେଲା। ହଇତ। ଏ ପିଲାଟୁ ଗୋଟଲାକ ଗୋଟଲାକ ଦେବାଟା ବିଜାର କରିଦେଲା, ବେଶୀ ନର ଲୋକ ପନ୍ତି କରଲା ଗୁନ ଛାଡ଼ି ଦେଲି ସେ ବ୍ୟବହାର ବଲଲା। ହଁ। କେନ୍ତି ପଛ ପଡ଼ିଗଲି। ହଁ। କେନ୍ତା ଗୁନ? ଏନ୍ତି ତ ପଛ ପଡ଼ିଗଲି, ଏବେ ମତାମେ ମତାମେ ଦେଇଦେଲି ଆଚେ ବଲଲା। ହଁ। ଜିଲ୍ଲା ଜିଲ୍ଲା ବାଣ୍ଟି ଦେଲା ବଲଲା। ନରଙ୍ଗପୁର ଜିଲ୍ଲା ଗୋଟେକ ଦେଲି ଆଚେ। ହଁ। କୋରାପୁଟ ଜିଲ୍ଲାକେ, ମାଲକାନଗିରି ଜିଲ୍ଲା ତିନିଟା ବେଣ୍ଡ ରଲା, ତିନିଟା ବେଣ୍ଡକେ ତିନିଟା ଜିଲ୍ଲା ବଟା କରିଦେଲି, ମୁଇଁ ଛାଡ଼ିଦେଲି ବ୍ୟବହାର ବଲଲା। କେନ୍ତା ଗୁନ ମାପୁରୁ ବଲଲି, ନର ଲୋକ ବେଶୀ ପନ୍ତି କରଲାଇ ବଲଲା। ମାକେ ପିଲା ଟୋକି ଓ ଅମକଟା ଦେବୁ, ଆମର ଘର ପିଲା ଟୋକି ଓ ଛାନ୍ଦିଟା ଦେବୁ ବଲି ବଲି ଟେକି ଟେକି ନା ନି ଦେଲେ ମାନେ ନାଇଁ। ହେଁ। ଆଟା କାଜେ ମାପୁରୁ ନର ବ୍ୟବହାର ଛାଡ଼ିଦେଲି ବଲବା, କାଇ ବ୍ୟବହାର ତ କରବାସ ମାପୁରୁ, ସତ କଥା କୁଆ ବଲଲି। ଏବେ ନର ବ୍ୟବହାର ଛାଡ଼ଲି ବିଜାର କାଜେ, ଏବେ ବଲଡର କୁକୁଡ଼ାର ବ୍ୟବହାର କରିବି ଆଚେ ବଲଲା। ଏ ବକ୍ସା କୁକୁଡ଼ାର ବାଦି ବ୍ୟବହାର। ହଁ, ବଲଡର କୁକୁଡ଼ା ବ୍ୟବହାର କରିବି ଆଚେ, କୁକୁଡ଼ା ବଲେ ତିନି ଗାଡ଼ି ଫଟେଇ ଦେବି, ନର ମକେ ନାଇଁ ବଲଲା। ନର ବେନ ନାଇଁ ନା, କୁକୁଡ଼ା ବେନ ବଲେ କାଟା କାଟା ବଲଲା। ବାପରେ। ଏ ମକେ ପିଲା ଟୁକି ନାଇଁ, ଇ ବଲଡର କୁକୁଡ଼ା କାଇ କରିବି ବଲଲି। ହଁ। ଏଇଟା ତ କେତେ ସବୁ ସରାଇ ଦେଲି ନା, ଆମର ଘରେ ପିଲା ଟୁକି ନାଇଁ ମାରନ। ପିଲା ଟୁକି ନାଇଁ? ନା। ନାଇଁ, ତୁମର ମାଇଜି କେବେ ଆନରା କି ନି? ହେ? କେବେ ଆନରା? ଆଜି ଏସୁକେ 18 ବରଷ ହେଲା। ଏ ଡୋଡରା ମଡି ଆନଲା କେନ୍ତା? ହଁ? ଏଇଟା ପନ ଏବେ ମୁଇଁ ସମାନ ମଣ୍ଡି ବାରି ଗେଲି ଆଚେ। ହଁ। ହଁ, ମକ ତ ଧକି ତ ଦେଲା ରେ। କେନ୍ତା ଦେଖଲା? ମୁଇଁ ପନ ତ ସାଟ ପାଟ ନା ଦକତରେ ଭେଣ୍ଡିଆ ବେଲା। ଆଗ ତ ଟିପଟା ହେଇକରି ଏମିତି ଆଗ ବୁଲତେ ରବାର କି ନାଇଁ? ପାଲି, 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 ପାଲି। ଏଲେ ଏ ନା ଦକେ। ତାର ବାବା ତ ଦେଖି ଦେଲା ରେ କେ। ହଁ। ଏକେ ଜୁଆଇଁ କରଲେ ଅଇତା, ମୋର ଟୋକକେ ଦେଲେ ଅଇତା ବଲି ବଲି ଫୁଟୁର, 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 ଫୁଟୁର ହୋଇ ଆଇସି ଆଚେ। ହଁ। ମୁଇଁ ସମାନ ପାନ ଗଡ଼ ଗବି ଦେଇ ଗଟ କର କର ତୁକି ଲାଗଲି ଆଚେ ଆରି କେ। ହଁ। ଘେଟି ତ ଦେଲା। ହଁ। ଆଲେ ଆ ବଡ଼ ଲୋକ ଆଇ କି ନାଇଁ? ହଁ। ମୁଇଁ ସିନା ଜୁଆର କରବା କଥା। ହଁ। ମକେ ଜୁଆର କରିଦେଲେ। ଜୁଆର ବାବୁ ବଲଲା। ମକ ପନ ଫଟକି ଏତା ଆଇଲା। ଜୁଆର ମାମା ବଲିଦେଲି, ମାମା ଚି ପଦ ହେଇଗଲା ଆରି କେ। ହଁ, ଏତେ ତ ଗୋଟେ କଥା କହିବି ବଲଲା, କାଇ କଥା ଏ ମାମା ବଲଲି। ହଁ। ମକେ ତ ମାମା ଚି ପଦ ଗଲା ବେ ଆରି କେ। ଆମର ଘରେ ଟୋକି ଆଚେ, ଆମର ଘରେ ଟୋକେ କନ୍ତି ନା ନେବା, ତୁଇ ନେ ଆକା ବଲଲା। ଡାଇରେକ୍ଟ? ଡାଇରେକ୍ଟ। ଏଲେ କାଇ କରୁ ଆଇ ବଲଲି। ନାଇଁ, ସବୁ ବ୍ୟବହାର ଜାନେ ବଲଲା। ଏନ୍ତରାଲ ବ୍ୟବହାର କରବାଟା ଚଲସି ବଲଲି। ଆରି ଫୁଡ଼ି ମାରି କରି ରାତ୍ରି ବାଟ ଶୋଇରଲେ କାମ ନା ଦେ ବଲଲି। ଏ ନା, ହଁ। ଗୋଟେ କଥା ପଚାରତାସ କି ନାଇଁ? ହାଲେ। ତମର ଟୋକି ନାଙ୍ଗଲ ଦିଗୁ ଆଇ କେନ୍ତା ବଲତାସ କି ନାଇଁ? ହେଟା ନା ପଚାରଲି ବେ କେ। ଏଲେ ମୁଇଁ ଆର ତାର କଥାକେ ସଲସଲି କରି ଗଲି। ଏକ ତ ଯାଇକରି ସାଙ୍ଗି ଦେଲା ଆଚେ। ହଁ, ବାସି ମଣ୍ଡି ଦିନକେ ଆଇସି ଗୋଟେ ଜୁଆଇଁ ଦକଲି ଆଚେ, ତୁଇ ପାଲି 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 ଗେରତେରା ବଲଲା। ମୁଇଁ ପନ ଆଇ ଦିନ ତ ଟିପ ଟାପ ହେଇକରି ବାରି ଗଲି। ଆଇ ଦିନ କାଇଟା ପିନ୍ଧିରି ବଲବାସ? ହଁ। ସମାନ ପ୍ୟାଣ୍ଟ ପିନ୍ଧିରି। ନା ଜାନବା ଲୋକର ପିନ୍ଧି ତ କନ କନ ବାଟେ ଗୋଡ଼ ଚିଙ୍ଗଲି ରେ, କନ କନ ବାଟେ ନେଇ, କାଇଟା ଜାନ କେ ନା ହୋଇତେ ରେ। ଏ ସଡୁ। ହଁ, ହଁ। ତମର ମାଇଜି ବଡ଼ ରିସା ହେଲା ତ। କାଇ ବଲଲା? ଭୟଙ୍କର ଖୋଜି ବୁଲତେରଲା। ମକେ? ହଁ। ମରିଗଲୁ ତେବେ। ଏଲେ ମୋର ନିଶା ପଲାଉ ଆଇବି କେନ୍ତା? ଏ ସଡୁ। ହଁ। ତମର ନା ନା ସାଙ୍ଗଲା ସବୁ? ମୋର ନାଉ? ହଁ। ମୋର ନାଉ ସାଙ୍ଗଲେ ତମେ ଆର କାଇ କରବାସ୍ତା? ନାଇଁ, ଜାନରେଲେ କଥାବାର୍ତ୍ତା ହେଇସି ବାଟେ ଘାଟେ କି ନାଇଁ? ହେ? ବାଟେ ଘାଟେ ଦେଖିଲେ, ଏ ସଡୁ ଜୁହାର ହୋ, ବୋଲେ କଥା କିଛି ନାଇଁ। ହଁ, ହଁ, ହଁ। ତମର ନା କାଇ ନା? ମୋର ନାଉ? ହଁ? ମୋର ନାଉ ଜିଟକୁ। Wow, beautiful name. ହଁ, ସାଇଜ ନେମ୍। କାଟା ମାଲି? କାଇ ବୋଲେ ସାଇଜ ନେମ୍? ଜିଟକୁ ମାଲି। ଏ, ନୁଆଇ। ମାରନି ଆମର ଘର ମାଝିକେ। ଏଟେ କି ମାର। ଡାକି ଦକା, ଡାକି ଦକା। ଏ ନନି, ତୋର ବଡ଼ ଏକ ଦେଖଲିସ୍। ଦେଖଲିସ୍ ହେଲେ କୋରେ ତ କୁରକୁରି କିନି ଦେବି। ଏଟା ମନ କହି। ମାରନି। ଦିନ ଯାକ ଖାଇବି ସେମିତି କିନି ଦେବି। ନା ଦେଖିସ୍? ତୁଇ ଦେଖଲିସ୍ ନାଇଁ ସିଙ୍ଗର ନାକା? ଦେଖଲିସ୍? ଖାଲି ବନ୍ଦର ପାନି ଖାଇକି ଜାନେ। ସତ କଥା କହ। ମାର ସକନାଲା ଖାଇବି ସାଲେ ବୟା। 5 ଟଙ୍କା ଦେବି, 5 ଟଙ୍କା। ଏ ଡାକା ହୋ। ହେ? ଡାକା, ବହୁ ରିସା। ଡାକବି? ହେ? ଆମର ଗର ବାଇଲିପନ୍ତ କାଇ ରୋ। ମାରନ। ଏ? ଏ ଡଙ୍ଗରେ ଡଙ୍ଗରେ ସେଲାରି ବାଜି କମନେ ବଡ଼ା ଚାତି। ଏ ଡଙ୍ଗରେ ଡଙ୍ଗରେ ସେଲାରି ବାଜି କମନେ ବଡ଼ା ଚାତି। ସକାଲ ତାନଲୁ ଭାରଲା ହାଚେ ଆମର ଗର ମାଇ ହାତି। ମାର କୋନ ବାଟେ ଗଲା ଆଲେ ନା? ସକାଲ ତାନଲୁ ମି ପନ ବାରଲା ମାନେ ମୁଣ୍ଡେ ବେଲେ ଲାବେ, ଗରେ ଆଚେ କି ନାଇ ଡାକବି ତାହା। ଡାକବାର ଆଚେ କାହା। କୋନ ବାଟେ ଗଲା ଆଲେ? ଏ ସଡୁ। ମୋର କାଜେ ଗୋଟେ ଗୀତ ଗା ହଉ। ହେ? ମୋର କାଜେ ଗୋଟେ ଗୀତ ଗା। ତମର କାଜେ? ମାରନ ଗା ଗୋ, 50 ଟଙ୍କା ଦେବି। ତମର କାଜେ କାଇ ଗୀତ ଗାଇବି ବେ? ତେଲୁଗୁ ଗୀତ ଗୋଟେ ଗା। ହେ? ତେଲୁଗୁ ପରା ଗୀତ ଗୋଟେ ଗା। କେନ୍ତା ଗୀତ? ତେଲୁଗୁ। ତେଲୁଗୁ ଗୀତ। ହାକଲା ଗୁନା ୟୋ, ତେଲୁଗୁ। ହଁ, ତେଲୁଗୁ। ତେଲୁଗୁ ଗୀତ ଆମେ କାଇ ଲୋକ ଜାନୁ, ଦେଶିଆ ଲୋକ। ଦେଶିଆ ଗୀତ ଗୋଟେ ଗା। ହେ? ଦେଶିଆ ଗୀତ ଗୋଟେ ଗା। ଦେଶିଆ ଗୀତ ଗୋଟେ। ହଁ। ହଁ, ହଁ। ହିନ୍ଦୀରେ। ହିନ୍ଦୀରେ ଗାଇବାର ରେ। ଗାଇବି ତ ମାର ନା, ଗାଇବି କା ହିନ୍ଦୀ ବନ୍ଦଲ ଲାଗା ଜାନି। ଏ ଭଇଁସା ଚରାଇବାଟା ଗୋଟେ ଗା। ହେ? ଭଇଁସା ଚରାଇବାଟା ଗା। ହଁ, ହଁ। हे गोरा गोरा मुकुट के काला काला चचमा। हे गोरा गोरा मुकुट के काला काला चचमा। ए पाली पाली सला लोके पिंडा बाटे किचमा। ଏଟା ହଇଯାଚେ ହିନ୍ଦୀ ଗୀତ। ମାରନ। ହେ ତମର ଗାଁର ନଦୀ, ଆରି ଆମର ଗାଁର ବନ୍ଧ। ତମର ଗାଁର ନଦୀ, ଆମର ଗାଁର ବନ୍ଧ। ଏ ବକ୍ସାଗୁଡ଼ାର ଟୋକି ମନ ଶୁକୁଆ ଶୁକୁଆ ଗନ୍ଧ ରେ। ମାରେ ଦେ ଗୀତ ଗାଇବି ବୋଲା ରେ, ଅଲେକ ଗାଇଲି ନା ସରେ ମୋର ଗୀତ। ହେଲେ ମୋର ମାଇ ଯେ କୋନ ବାଟେ ଗଲା ଆଚେ ଡାକବାର ଆଚେ। ଡାକି ଦେ ଗା। ଏ ପଦ୍ମା, ଏ ପଦ୍ମା, ଦକଲିସ ତାକି ବଣମା? ନା ଦକିସ, ଦକଲିସ ସାଲ ସାଙ୍ଗେ ତସ ବାଙ୍ଗ ପୁଡ଼ି କାଇବି ସାଲେ ବୋକେ। ନହେଲେ ପୁଡ଼ି ଗିନ୍ଦି ପୁଡ଼ି। ଏ ଲାଲ। ଆମର ବୋଉ ମନ ଜରୁ ଦାଦାର କତାର ନା କହୁ। ଦାଦାଟା ତ ଲୋକଟା ପୁସକେଇ କହୁ। ଆତେ ତମର ବହିନକେ ଦକଲାସ? ଦକଲାସ ଆଲେ କୁଆ କାଇ। ମାର ତ କହି। କାଇଟା ପନ ଗେନ୍ଦି ଦିବିନି ଆରି କେ ସାଙ୍ଗଲା ବୁତି। କନି ନା ଦକୁ ବୋଲ ଭାଇ, କେନେ ଉଠି ଗଲା ଏଟା? ଏ ପଦ୍ମା! କାଇ ହେଲା ରେ ବସ ବୁଢ଼ା ଗୁଲେ ଗାଁଟା ସୁନଲା ପରା ଚିରିଏତେ ଡାକବି ଆସ। ତୋରା। ହାୟ ହାୟ। ଆତା, ଆତା। ତୋରା ଆତା ମୋର ଆତା ଆରି କେ। ଏ ସଡୁ। ହଁ। ତମର ମାଇଜିର ମା କାଇ ବୋଲବା? ଏ? ତମର ମାଇଜିର ମାକେ? ଆତା। କେନ୍ତା? ଆତା। ମୋର ଡାକବାଟା ନାଇଁ ତ। ଆତା। ବୋଲଲେ ମୋ ଆରି ଗୋଟେ ପଦ ଆଚେ ଏଟା କାଟା? ସତରୀ, ସତରୀ। ମୋର ମାଇଜିର ଆୟାକେ ସତରୀ। ହେଇ? ମୋର ମାଇଜିର ଆୟାକେ ସତରୀ। ହଁ। ଆମର ବାଇଲେ କୁତରୀ। କୋନ ବାଟେ ଗଲା ଆଲେ ମୋକ ଆଁଖି ଫୁଟଲା ଡେଙ୍ଗ ମାଣ୍ଡି ବସ ବୁଢ଼ାକେ, ନଇଲା ବଡ଼େ ସୁଆଙ୍ଗ ସୁଆଙ୍ଗ ହେଇକରି ଗଲା ଆଚେ। ଏନର ବେଲ ତେନେ ଗଲା ବେ ଦେଖନି ଆଇବାଟା ନାଇଁ, କେନ୍ତା ଲଟା ଲଟା ଖାଇ ଫଟଫଟା ମୁରଲା ଆଚେ ଡେଙ୍ଗ ମାଣ୍ଡି ମୁରଡି ଖାୟା। ଏ, ତୁଇ ୟା ଟିଆଁ ଗୋଡ଼େ ନା ଉରବେ କାଇ? କାଇକେ ନା ଉଡ଼େ, କରଦାଇଲେ ଗଲି ଆସ ଆଁଖି ଫୁଟଲା। ମରିଗଲୁ। ଏଟା ତ ପକାଇଲା କୁତରୀ ମା ଉପରେ କେ ଦିଆନଲାନି। ଆଲେ କେନ୍ତା ନା ବୋଲାଲ ଗା ତ କି ଦେଖା ସଗଲିଆ ଉଠଲା ଦାଇଲେ ତାକେ ମୁରଡି ମାତ୍ତା ଖାଇଲା ଆଚେ ବସ ବୁଢ଼ାକେ ତ କାମ। ଏନର ବେଲ ତେନେ ଓଇସି ବେ ଆଇବାଟା ନାଇଁ। ଓରେ ନନି ଟିଆ ଗୋଡ଼େ ନା ବୋଲତି ତୁଇ ଗରେ ତ ଫୋନ ଓଲଗି ଦେ। ଓଲଗି ଛତେ ମାରସି ରେ ବସ ବୁଢ଼ା। ବସ ବୁଢ଼ା। ତୋର ଲାଗି ତ ବସ ବୁଢ଼ ସି ଆଚେ। ତରା ଖାର୍ଚାର ଲାଗି ବୁଡ଼ସି ଆଚେ। ଆଲେ ଦକଲାସ ତା, ଲିଆ କାଜେ ଗଲା ମାନେ ଖାଇଲା ଆଚେ ଦୁଇ ବୋତଲକେ, ମୁତଲା ଆଚେ ତିନ ବୋତଲକେ ରେ, ବୋତଲକେ ଦରିଆଇ ମାତା ଖାଇଲା ଆଚେ। ନୁଆ ରେ ନନି। କାଇ ଆଇ? ଏଦେ ଶୁନ। କାଇଟା? ତୁଇ ତ ଲିଆ କାଜେ ଯା ବୋଲଲିସ। ନଇଲେ? ମୁଇ ଗଲି। ହଁ। କିଟିକ ଲେଟ ହେଇଗଲା। ହଁ। ଆଜିକାଲି ତ ଦେଶର ଘର ବିବା ଟିକା ସବୁ ଗାଁ ଛାଡ଼ଲା ଅଛି କି ନାଇଁ? କନ୍ତି ଯାଇ ରେଲିସ? ସେମାନେ ସକଲିଆକେ ନେବା ଲିଆକେ। କନ୍ତି ଯାଇ ରେଲିସ? କଡେଙ୍ଗା ଗଲି। ହଁ। କଡେଙ୍ଗା ନା ବେଲବାକେ ସେମଲା ଗଲି। ହଁ। ଆଇତି ମିଶନ ନାହିଁ। କୋଣ୍ଡାପୁରୀ ଯାଇତିସ, ନହେଲେ ପଣ୍ଡକୁଡ଼ା ଯାଇତିସ। କୋଣ୍ଡାପୁରୀ? ହଁ। କୋଣ୍ଡାପୁରୀ। ଇ କୋଣ୍ଡାପୁରୀ। ନଇଲେ? ଗୋଟ ଦିନ ଯାଇରି, ଏବୁକ ଦେଲାଇ ଚାରଟା ଗାରି, କଇ ଦେଲି ମାଟି ଏଲି ଚେରି, ଆଇ ଦିନ ଛାଡ଼ି ଦେଲି ଅଛି। ପଣ୍ଡକୁଡ଼ା ଗଲେ ନା ଏତା ବେ ଗଲାନି, ଏଡ଼କି ଦାଇଲେ ଗଲା ଆଚେ, ଲାଜ ମିଶା ଖଣ୍ଡେ ଲାଗତା କାଇ ନା ତୋକେ? ଆଇ ଗାଁ ପୋନ ତ ଖୋଦି ଗୁଡ଼ା, ଏତେ କାଇଟା ଯିବିସ। ଏଦେ, ଲିଆ ନା ମିଲବା କାଇ କରଲି? ହଁ। ନାଇଁ ଯିବି ଆଜି ଉରଲେ ଉରବେ, ବାକିଟା ତ ବୁଲେଇକି ନେଲା ଆଚେ, ସରେଇକି ରାସି ରେସି ବୋଲଲି ଆରି। ପଲାଇ ଆଇଲି। ଏଦେ, ସରବାଟା ସରଲା, ହଁ। ଇ ବକ୍ସା ଗୁଡ଼ାର ମୁରଡି ଖାଇ ମାନେ ଚୁକଚୁକା ଉଦାର ଦରଲା, କାଇ କରବିସ, କାଲିକେ ଯିବା କାଜେ ନାଇଁ ଲିଆ। ଉଦାର କାଇ କାଜେ ଦେଲିସ ତୁଇ? ଏ ଦେବୁ, ଦେବୁ, ଦେବୁ ପଦମା, ଦେବୁ ପଦମା, ଦେବୁ, ତାର ହାଇ ମକନ କୁନ କୁଟନ ନି ସକସି ପଚେ ଦକନି। କେନ୍ତା ନା ଦେଲେ? କୋନ ଟୋକି ମାନେ? ଏ ଦା ତିଲତମା ନା ଦେଲା ଆଚେ, ଗୋସା ପେଲନା ଡୋସା ମିଶା ନା ଦେଲା ଆଚେ। ଦେଲିସ ଗା? ଏ ଗୋସା, ବଡ଼ ଗୋସା। ଦେଖଲେ ସରିଆ କଥା ଆଗେ ନାପି ନାପି ଦେବି। କାଇଟା? ଏତର ଫୋନ ତ ଗାଇର। ଆଇ ବୁଲେଇକେ ନିସି ବ୍ୟବହାର କରଲେ ସେନା ଏସି। ଚନେକ ବସ୍ତା କା ବୋଲେ ଲୁଟକି ବସି ଦେସି କାତି ଆନି ଆର ତାକର ସଙ୍ଗେ ଟାବି, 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 ଟାବି ଆଇ ଲିଆ ବ୍ୟବହାର ବନ୍ଦ। କାଇଟା ନା ବସିସ, ମାଇଜି ଟୋକିର ଜୀବନ ଗଟକି ପରାଲ ଛନକ ଦୁଇ ପଦଲେ ପଦକେ ଏକ ଏସି। ହଁ। ହେଲେ କାଇ କରବିସ ତ ସବୁଦିନ ଯିବା ଗାଏଁ ଗାଏଁ। ଓଇ କାଇ ବ୍ୟବହାର କରବା ଲୋକ ପଦକ ଦୁଇ ପଦ ଜାପରି ଦେବାର ଆର ବ୍ୟବହାର କରବାର ଆଇ। ଏମିତି ତ କରଲି, ତି ମୁରଡି ଖାଇବା ମାନେ ମିଶା ନେଲେ ଗୋଟେ ଚାରନା ନା ଦେ ଦେଲେ ଆଇ ହାଇ ନା ବୋଲିବେ ତ। କୋନଟା ମନେ? ୟଦି ବସ ବୁଡ଼ା ଡେଙ୍ଗନା କା ଚିଙ୍ଗଡୁ ମୁଣ୍ଡା ବସ ବୁଡ଼ା। ଏ ଦାଦା। ଏ ଉଦାର ଲିଆ ଖୋ। ଏ ଦାଦା। ହଁ। ବକ୍ସା ଗୁଡ଼ା ଟୋକି ମନାଇ ହୋ। ହେ? ବକ୍ସା ଗୁଡ଼ା ଟୋକି ମନାଇ। ଆଇ କୁତରି ମନ ମିଶା ତ ଏମିତି କାଇ କରବିସ? ନାଚି ଦେଲେ। ନାଇଁ ନି କେ? କୋନଟା ମନେ ମକଚନ ତ କାଇ ଦେନି। ଦାଖ। ହେ? ଟିକେ ରବି ଖାଇତା ଯେ ମୁରଡି ଖାଇ। ଏଟା ମନ। ନଇଲେ? ଆଦା ଏଟା ମନ। ଏ ଦାଖ, ଇଠେ ବସଲା। ଏଟା ମନ। ହଁ, ହଁ। ରା, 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 ରା। ଏ ତଲକେ ଗଲା, ଉପରେ ଗଲା ଉଡ଼ାଜାହାଜ, ତଲକେ ମୋଟର ଗାଡ଼ି। ଉପରେ ଉଡ଼ଲା ଉଡ଼ାଜାହାଜ, ତଲକେ ମୋଟର ଗାଡ଼ି। ବକ୍ସା ଗୁଡ଼ାନେ ଟୋକି ମନ ବସଲା ଆତେ ଆହାଡ଼ି, ଆହାଡ଼ି। ହାତରି ତାଇ ମୁରଡି ଖାଇ ମାନେ ଏନ୍ତି ଏକା ବସଲା, ଦେଖ, ଦେଖ। କାଇଟା ଗିଜଡ଼ ବାତ କି? ତମର ଦତକେ ନା ଦକଲାତ। ଚଦତିଆ ବୁଡ଼ଗି ପରା। ଛି ରେ। ଏ ଦାଖ, ଇ ନରକ ଖାଇବା ମାନେ ମିଶା ଏନ୍ତି ଆତେ ଦାଖ। ଏଟା ହୁଁ। ଯିବା ମାଇଜିକେ ଲାଗତେ ରେ ଭାଇ, ଆ ଦାଖ ଚିଙ୍ଗଡୁ ମୁଣ୍ଡିଆ କାଇ ବୋଲଲା ଜାନିସ? ହଁ। ଏ ବୋଉ, କାଇ ଆଇ ତକ ମିଶା ସର୍ଦା ନା ଚାଡ଼ଲା ଆଚେ ବୋଲଲା। ହଁ। ମୁଇ ଏନ୍ତି ବୋଲଲି। ହଁ। ଏ ବୋଉ, I love you ବୋଲସି। ମୁଇ ପେନେ କାଇଟା ପଦମା ଯେ, ପଦମା ମାରଲି ବୋଲେ ସବୁକେ ଜନା ବୋଲଲା ମା। କାଇ ବୋଲଲି, ଲାଲ ବାଜି ତିଲ କାଞ୍ଜା ତୋର I love you କୋଚ ଖନ୍ଦରେ ବୁସ ବୁଡ଼ା ବୋଲଲି। ହଇଲା କାଇ। ଏଟା ମନ ପୁନ ତ କର ସାଟା ପାଟାଟା ମନେ। ନଇଲେ ଉରଲି ଖାଉ ପରାଟା ମନା। ଆ ଗୋଟ ଲାକା ଜଙ୍ଗିଆ ପିନ୍ଧି ଦିର ଭାଇ, ଦତା ଲାକା ଚେଗାଇ କରି ଫୁଡ଼ି ମାରି ଦିର ଭାଇ, ଆରି। ଆଇ ରୋଡେ ଦକଲା ଲୋକେ। ଏଇ, ବାଇ ବାଇ। ଏ, ଟାୟା ଟାୟା, ବୋଲତେ ର ଭାଇ। ବତ ଗୋଟ ଦିନେ ଶୁନଲି, ଶୁନଲି। କୟ, ଏ ଦିମାନ ବୋଲତୁ ଆଇ। ଆଇ ଦିନେ ନା। ଏଇ କୋମନେ ଯାଇତେ ରଲେ ଟୋକି ମନକେ। ଏ ଟାୟା ଟାୟା, ଏ ବାୟା ବାୟା ଲାଗଲା। ମୁଇ ଶୁନଲି, ଶୁନଲି ଆରି, କାକେ ନା ଏ ଗୁକାୟା ବୋଲଲି। ବୋଲେ କରଲି ସି ମୁରଡି ଖାଇବା ମନ ଅନ୍ତିଆ ଖାଏ। ସବୁ ଦିନ ଯିବା ଦେ ଅନ୍ତିଆ ଦକନି। ହଁ, ଖାଏ। ଅଲ ଦକନି ଏଟା ମୋର ଯିବା ଲୋକ ଟାୟା ଟାୟା, ବାୟା ବାୟା ବୋଲତେ ରଲେ, କେନ୍ତା ରିସା ନା ଲାଗେ। ମୁଇ ପତ କାୟା ନା ଗୁକାୟା ବୋଲଲି। ଏନ୍ତି ବୋଲା ଫୁର୍ କିଲେ ହଟଲା। ଚିତ୍ରୁ? ହଁ। ଆଲ ଜୁବେ, ବୁତା ଖାଇଛି ନତା ତୋକେ ଏକା ଡଗରାଇ ଡଗରାଇ ଆଜି ଦକନି ଏନର ବେଲତେ ନେ ଗଲା ବେ, ରାନ୍ଧା ନତା, ବାଡ଼ା ନତା ଦକନି। ଆଲ ଜୁ, ଜୁ। ଆଲ ରାନ୍ଧା ବାଡ଼ା କରି ଖାଇବାର ଆଚେ। କାଲି ବରଦେ ଯିବି ରେ ଲିଆ କାଜେ। ତ, ତୋକେ ଫନ୍ଦି ବସ ବୁଡ଼ାକେ ଯାଇସି ବେ, ଆଜିର ପରା ମାଥି କରି ଆଇଲେ ପଛେ। ନୋ, ଆଜି ଲିଆ ନା ମିଲବାକେ ତ ଏଟାକେ ବିଡ଼େଲି ଆରେ। ଆଲେ ଜୁ ତେବେ। ଆଲ ଜୁ।